ܦܪ̈ܓܢܐ ܚܒܝܒ̈ܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܕܒܫܒܐ. ܐܕܝܘܡ ܝܘܡܐ ܕܚܕܒܫܒܐ، 15 ܒܢܝܣܢ 2018، ܝܬܝܒܐ ܝܘܢ ܓܘ ܡܕܝܢܬܐ ܕܦܝܢܝܟܣ، ܒܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ، ܒܐܘܚܕܢܐ ܕܐܪܝܙܘܢܐ، ܒܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. ܝܬܝܒܐ ܝܘܢ ܓܘ ܒܝܬܐ ܕܬܪܝ ܝܩܝܪ̈ܐ ܐܬܘܪ̈ܝܐ، ܐܢܝ ܕܝܢܐ ܡܝܩܪܐ ܐܚܘܢܐ ܪܝܚܢܐ ܐܒܪܗܡ، ܥܡ ܒܪܬ ܙܘܓܗ ܪܢܕܐ ܐܒܪܗܡ. ܚܒܝܒܝ ܐܚܘܢܐ ܪܝܚܢܐ ܘܪܢܕܐ، ܐܦܢ ܐܢܐ ܝܬܝܒܢ ܐܪܚܐ ܓܘ ܒܝܬܘܟܘܢ، ܗܠܒܬ ܠܐ ܝܘܢ ܐܪܚܐ، ܐܢܐ ܝܘܢ ܐܚܘܢܐ ܕܓܢܘܟܘܢ، ܒܫܝܢܐ ܐܬܐ ܠܘܟܘܢ ܐܝܟ ܐܪ̈ܚܐ ܓܘ ܕܦܢ ܕܗܓܝܢܐ ܐܬܘܪܝܐ. ܐܗܐ ܕܦܐ ܕܝܠܗ ܚܕ ܡܨܥܝܐ ܕܡܕܥ ܐܬܘܪ̈ܝܐ ܒܚܕܕܐ ܟܠ ܕܘܟܬܐ ܕܗܘܝ ܓܘ ܬܒܝܠ. ܡܢܕܝ ܩܕܡܝܐ ܒܬ ܛܠܒܢ ܒܬܪܘܝܟܘܢ ܕܝܗܒܝܬܘܢ ܠܢ ܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܓܢܘܟܘܢ، ܡܐܝܟܐ ܝܬܘܢ ܒܪܝܐ، ܡܐܝܟܐ ܝܠܗ ܫܪܫܘܟܘܢ، ܒܡܘܕܝ ܐܘܪܚܐ ܘܕܐܟܝ ܡܛܐ ܠܘܟܘܢ ܘܒܘܬ ܚܝܘܬܘܟܘܢ ܠܐܟܐ ܓܘ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. ܦܩܘܕ. ܡܝܩܪܐ ܣܡܝܪ، ܪܒܐ ܐܝܩܪܐ ܓܘܪܐ ܐܝܬܠܢܝ ܩܕ ܐܚܬܘܢ ܦܘܩܕ ܠܘܟܘܢ ܓܘ ܒܝܬܢܝ. ܗܘܝܬ ܪܒܐ ܒܣܝܡܐ، ܡܓܕ ܓܘܒܐ ܠܘܟ ܒܓܢܘܟ، ܐܘܐ ܒܝܬܐ ܕܝܘܟ ܝܠܗ، ܘܒܝܬܐ ܕܟܠ ܚܕ ܐܬܘܪܝܐ ܡܗܘܡܢܐ ܐܝܟ ܕܝܘܟܘܢ. ܐܝܩܪܐ ܕܝܢ ܝܠܗ ܕܝܬܘܢ ܐܕܝܘܡ ܚܕܝܪܐ ܓܘ ܕܐܗܐ ܒܝܬܐ، ܒܗܝܒܝ ܝܘܚ ܩܕ ܡܘܪܚ ܚܕ ܥܕܢܐ ܨܦܝܝ، ܘܐܚܢܢ ܒܬ ܐܡܪܢܘܟ ܐܢܐ ܫܡܝ ܝܠܗ ܪܝܚܢܐ ܐܕܡ ܐܒܪܗܡ ܡܢ ܟܡܦܐ ܕܬܠ ܣܟܪܐ ܡܢ ܣܘܪܝܐ، ܒܪܝܐ ܕܣܘܪܝܐ ܝܘܢ. ܐܒܗܝ ܐܬܝܢܐ ܡܢ ܗܟܪܝ، ܒܒܝ ܒܪܝܐ ܝܠܗ ܓܘ ܗܟܪܝ، ܝܡܝ ܒܚܫܒܐ ܝܘܢ، ܝܥܢܝ ܐܘܦ ܝܡܝ ܓܘ ܗܟܪܝ ܝܠܗ ܒܪܝܬܐ، ܡܢ ܬܡܐ ܐܚܢܢ ܐܝܟ ܟܠ ܐܬܘܪ̈ܝܐ ܕܝܕܥܝܬܘܢ ܙܠܗ ܠܐܘܪܡܝ، ܡܢ ܐܘܪܡܝ ܩܐ ܒܨܪܐ، ܡܢ ܬܡܐ ܦܝܫ ܠܗܘܢ ܓܘ ܥܝܪܩ. ܘܫܢܬܐ 1933 ܐܝܟ ܟܠܢ ܒܠܕ ܝܘܚ ܒܘܬ ܝܘܡܐ، ܒܘܬ تاريخ، ܒܗܝ ܫܢܬܐ ܡܦܚܠܬܐ، ܩܕ ܐܬܘܪ̈ܝܐ ܪܒܐ ܚܕ ܣܗܡܐ ܡܢܗ ܙܠܗ ܠܣܘܪܝܐ، ܘܐܢܝ ܐܚܢܢ ܡܫܘܬܐܣ ܠܗ ܓܘ ܣܘܪܝܐ، ܐܢܐ ܒܗܘܝܐ ܝܘܢ ܡܢ ܡܬܐ ܕܬܠ ܣܟܪܐ، ܒܪܘܢܐ ܕܡܢܚܐ ܕܒܒܝ ܐܕܡ، ܘܡܢܚܬܐ ܕܝܡܝ ܡܓܕ، ܡܓܕ ܝܡܝ ܪܒܐ ܟܪܘܬܐ ܝܠܗ ܐܠܝ، ܝܡܝ ܣܪܐ. ܕܘܙܘܬܐ ܝܗܘܐ ܚܕܐ ܒܟܬܐ ܪܒܐ ܡܗܘܡܢܬܐ، ܪܒܐ ܩܘܪܒܐ ܠܡܫܝܚܐ. ܪܒܐ ܡܢܕܝܢ̈ܐ ܡܓܕ ܫܩܝܠܢ ܒܒܪ ܝܡܝ، ܬܟܠܘܝܐ ܠܐܟܐ ܕܝܘܡܐ ܕܚܕܝܐ ܗܘܐ ܒܙܘܕܐ ܒܬ ܟܠܢܝ. ܐܢܐ ܦܘܪܩ ܠܝ ܝܘܠܦܢܝ ܕܡܕܪܫܬܐ ܓܘ ܣܘܪܝܐ، ܫܩܝܠ ܠܝ بكالوريا علمي ܫܢܬܐ 1968. ܡܢ ܬܡܐ ܚܕܐ ܫܢܬܐ ܡܘܩܪܝ ܠܝ 68، 69. ܒܬܪܚ ܒܣܝܩܘܡܐ ܕܛܒܚ 11 ܒܝܗ ܦܠܛ ܠܝ ܡܢ ܣܘܪܝܐ، ܠܐ ܫܟ ܒܬ ܫܩܠ ܠܝ passport ܡܢ ܣܘܪܝܐ، ܩܕ ܐܙܠܢ ܗܘܐ ܩܪܢ ܗܘܐ ܓܘ ܦܪܢܣܐ. ܐܝܢܐ ܙܠ ܠܝ ܩܐ ܠܒܢܢ، ܡܢ ܬܡܐ ܫܩܠ ܠܝ visa ܒܫܒܛ 1977 ܒܝܗ ܕܝ ܫܩܠ ܠܝ ܐܬܐ ܠܝ ܠܐܡܪܝܟܐ. ܡܢ ܫܢܬܐ ܕ70 ܗܠ ܫܢܬܐ ܕ74 ܗܘܐ ܠܝ ܒܐܙܠܐ ܠܡܕܪܣܐ ܕYMCA ܓܘ ܫܝܟܓܘ، 220 East Walker Drive، ܝܠܗ ܓܘ ܫܝܟܓܘ ܡܦܠܐ. Okay، ܙܠ ܠܝ ܠܡܕܪܣܐ ܘܡܢ ܬܡܐ ܦܠܚܢ ܘܐܙܠܢ ܠܡܕܪܣܐ. ܒܬܪ ܕܐܟܝ ܫܢܬܐ 1974 ܫܩܠ ܠܝ green card. ܘܡܢ ܕܐܗܐ ܫܢܬܐ ܕܥܪܝ ܠܠܒܢܢ، ܒܬ ܚܛܪ ܐܚܢܢ ܐܝܟ ܟܠܢ ܓܘܢܩ̈ܐ ܡܛܝܬܐ ܗܘܐ ܥܕܢܐ ܕܓܘܪ̈ܢܝ ܕܥܪܢ ܘܬܦܩ ܠܢ ܒܚܕ، ܕܐܡܪܝ ܓܘ ܐܬܘܪ̈ܝܐ ܐܙܠܝ ܛܠܒܝ ܕܥܒܕܝ ܛܠܒܘܬܐ، ܐܡܪܝ ܚܙܐ ܠܗ ܚܕ ܟܘܟܒܐ ܐܢܐ ܘܚܙܐ ܚܕ ܟܘܟܒܐ ܪܒܐ ܒܗܪܢܐ ܡܢ ܐܡܪܝܟܐ ܠܒܝܪܘܬ. ܐܝܡܢ ܡܛܐ ܠܝ ܠܠܒܢܢ، ܚܙܐ ܠܝ ܚܕ ܟܘܟܒܐ ܦܠܛܐ ܡܢ ܚܕܬ، ܚܕܐ ܕܘܟܢܬܐ، ܚܕܐ ܫܒܒܘܬܐ ܝܠܗ ܓܘ ܠܒܢܢ، ܒܚܫܒܐ ܝܘܢ ܪܒܐ ܡܢܘܟܘܢ ܒܠܕ ܝܬܘܢ ܒܝܗ. ܚܙܐ ܠܝ ܚܕ ܒܪܩܐ، ܚܕ ܟܘܟܒܐ ܡܠܓܠܓܢܐ ܬܡܐ، ܕܝܗܘܐ ܢܘܩܪܬܐ ܚܢܝܡܝ ܪܢܕܐ، ܡܢ ܚܕܬ ܝܗܘܐ، ܡܢ ܡܬܐ ܕܬܚܘܡܐ، ܕܠܐ ܫܟ ܣܒܐ ܕܝܗ ܘܣܒܬܐ ܐܢܝ ܐܬܝܐ ܡܢ ܥܝܪܩ، ܐܬܝܬܘܢ ܣܘܪܝܐ ܝܢ ܚܪܝܫܐ ܠܠܒܢܢ؟ ܠܒܢܢ. ܚܪܝܫܐ ܠܠܒܢܢ. ܫܢܬܐ 1974 ܛܒܚ 10 ܒܝܗ، ܓܘܪܢܝ ܓܘ ܡܕܝܢܬܐ ܕܠܒܢܢ، ܦܝܫ ܠܗܘܢ ܒܘܪܟܐ ܒܝܬ ܡܢܚܐ ܕܡܚܣܝܘܬܐ ܕܡܪܝ ܢܪܣܝ ܕܝܒܣ، ܘܒܬܪ ܕܗܝ ܐܚܪܢܐ ܐܬܐ ܠܢ، ܐܢܐ ܐܬܐ ܠܝ ܫܝܟܓܘ، ܘܒܬܪ ܚܕ ܝܪܚܐ ܪܢܕܐ ܐܬܐ ܠܗ ܠܫܝܟܓܘ. ܐܠܗܐ ܩܡ ܝܗܒܠ ܠܢ ܬܪܝ ܐܠܗܐ ܢܛܪ ܝܘܢܟ ܕܟܠܘܟܘܢ، ܡܝܩܪܐ ܣܪܓܘܢ، ܒܪܘܢܝ ܕܝܠܗ ܒܗܘܝܐ، ܘܚܒܪܬܐ ܫܡܝܪܐ ܢܘܦܝܐ، ܐܠܗܐ ܢܛܪ ܒܢܬ̈ܐ ܕܟܠܘܟܘܢ. ܣܪܓܘܢ ܓܘܝܪܐ ܝܠܗ، ܐܝܬܠܗ ܬܪܝ ܢܘܓ̈ܐ، ܐܠܗܐ ܫܒܩ ܠܗ ܘܫܡܝܪܐ ܓܘܪܐ ܫܢܬܐ ܕܥܒܪܗ ܐܘܦ ܐܝܢ، ܐܝܬܠܢ ܗܝܒܝ ܩܕ ܐܠܗܐ ܕܝܗܒܠ ܠܗ ܝܠ̈ܐ ܘܚܕܚ ܒܝܕܝܗܝ ܐܘܦ ܐܚܢܢ. ܗܘܐ ܠܝ ܓܘ ܡܕܝܢܬܐ ܕܫܝܟܓܘ ܗܠ 2006. ܒܝܪܚܐ ܕܐܟܬܘܒܪ ܩܕܡܝܐ ܡܛܐ ܠܝ ܐܝܟ ܚܝܢܐ ܕܐܘܚܕܢܐ ܕܐܪܝܙܘܢܐ، ܐܢܐ ܘܟܠܦܬܝ ܪܢܕܐ، ܘܡܢ ܕܗܝ ܥܕܢܐ ܗܠ ܕܝܗ ܒܚܝܐ ܓܘ ܐܪܝܙܘܢܐ. ܫܟܝܪܐ ܡܪܝܐ ܐܠܗܐ، ܒܘܪܟܐ ܝܠܗ ܐܠܝ ܒܟܠ ܚܕ ܡܢܕܝ، ܘܟܠ ܥܕܢܐ ܗܝܒܝ ܝܠܗ ܕܝܗ، ܐܠܗ ܕܝܗ ܩܕ ܗܘ ܡܥܕܪܢܐ ܩܐ ܕܝܢ، ܫܟܝܪܐ ܫܡܐ ܕܝܗ، ܣܠܡܬ ܝܘܚ، ܟܠ ܥܕܢܐ ܚܡܝ ܠܢ ܣܠܡܬ، ܐܚܪܢܐ ܟܠ ܐܢܫ̈ܐ ܚܝܘܬܐ ܟܝܢܝܬܐ ܕܐܬܘܪ̈ܝܐ ܟܠܢܝ. ܒܣܝܡܐ ܪܒܐ ܒܘܬ ܕܐܗܐ ܡܕܥܢܘܬܐ. ܚܒܝܒ̈ܝ، ܒܣ ܒܥܝܢ ܡܕܥܢܘܟܘܢ ܩܕ ܐܚܘܢܐ ܪܝܚܢܐ ܟܐ ܟܬܒ ܙܡܝܪ̈ܬܐ ܘܟܬܝܒܐ ܝܠܗ ܙܡܝܪ̈ܬܐ ܗܠܒܬ ܒܠܫܢܐ ܐܬܘܪܝܐ ܩܐ ܙܡܪ̈ܐ ܡܫܡܗ̈ܐ، ܕܒܬ ܫܡܥܚ ܚܕܟܡܐ ܡܢܝܗܝ ܐܕܝܐ. ܘܐܝܟ ܕܚܙܐ ܠܢ ܐܘܪܚܐ ܕܡܠܚܡܬܐ ܐܝܡܢ ܕܐܡܝܪܗ ܡܕܡܘܝܐ ܝܠܗ ܐܝܟ ܕܐܗܐ ܟܘܟܒܐ ܕܡܓܘܫܝ̈ܐ ܚܙܐ ܠܗܘܢ ܘܚܫ ܠܗܘܢ ܚܙܐ ܠܗܘܢ ܡܠܟܐ ܕܡܠܟ̈ܐ ܓܘ ܐܘܪܫܠܡ. ܗܕܟ ܐܗܐ ܚܘܒܐ، ܐܗܐ ܟܘܟܒܐ ܡܢ ܠܒܢܢ، ܡܘ ܫܡܐ ܕܗܝ ܡܕܝܢܬܐ؟ ܚܕܬ. ܚܕܬ، ܝܐ. ܩܡ ܓܪܫܐ ܠܗ ܕܐܙܠ ܡܢ ܐܘܚܕܕܐ ܡܚܝܕܐ ܬܦܩ ܚܬܐ ܪܢܕܐ. ܐܠܗܐ ܢܛܪܘܟܘܢ، ܐܠܗܐ ܡܙܝܕ ܚܘܒܘܟܘܢ ܘܢܛܪ ܒܢܝ̈ ܒܝܬܘܬܘܟܘܢ. ܐܢܐ ܠܐ ܝܘܢ ܕܐܢܝ ܟܬܒܢ̈ܐ ܫܝܪ̈ܐ ܕܐܡܪܝ ܡܫܡܗ̈ܐ، ܐܝܢܐ ܐܚܪܢܐ ܪܒܐ ܡܢܝܗܝ ܐܝܟ ܡܒܠܟܬܐ ܕܓܢܗ، ܘܚܕܟܡܐ ܐܝܬܢ ܟܝܢܐܝܬ، ܘܚܕܟܡܐ ܐܝܬܢ ܡܐܟܐ ܘܗܕܟܐ. ܫܟܝܪܐ ܠܡܪܝܐ. ܗܝ ܙܡܪܬܐ ܩܕܡܝܬܐ ܕܝܘܢ ܟܬܝܒܐ ܒܗ ܝܗܘܐ ܬܠܚ ܚܠܝܬܝ ܠܟܣ ܡܘܚܒܟ، ܬܠܚ ܠܐ ܡܢܫܐ ܥܠ ܡܘܚܒܟ. ܗܝ ܙܡܝܪܐ ܠܗ ܙܡܪܐ ܡܫܡܗܐ ܣܪܓܘܢ ܓܒܪܝܠ. ܒܬܟܪܐ ܝܘܢ ܫܢܬܐ 1973 ܝܢ 74 ܓܘ ܗܕܟܐ ܥܕܢܐ. ܐܝܟܐ؟ ܓܘ ܫܝܟܓܘ؟ ܓܘ ܫܝܟܓܘ، yes. ܠܐ ܫܟ ܐܢܐ ܝܘܢ ܗܘܐ ܓܘ ܫܝܟܓܘ ܗܝ ܥܕܢܐ. ܐܝܡܢ ܐܬܐ ܠܗ ܐܢܝ ܐܬܘܪ̈ܝܐ ܕܝܢ ܒܐܬܝܐ ܡܢ ܠܒܢܢ، ܐܝܟ ܕܐܝܟܐ ܕܡܫܚܛܐ. ܣܪܓܘܢ ܝܗܘܐ ܚܕ ܙܡܪܐ ܡܓܕ ܡܓܕ ܘܝܠܗ، ܘܗܝܟ ܓܗܐ ܝܥܢܝ تاريخ ܒܬ ܡܘܕܐ ܒܗܘ ܡܢܕܝ. ܐܝܡܢ ܫܘܪܐ ܠܗ ܒܥܝܐ ܕܥܒܕܐ tape، ܗܘ ܝܘܡܐ ܓܗ tape ܗܘܐ ܟܣܬܐ تسجيل. ܐܡܝܪܗ ܩܐ ܕܝܢ ܐܝܬܠܝ ܙܡܪܬܐ ܡܓܕ ܡܘܚܒܐ ܠܗ. ܡܨܬ ܩܪܬ ܠܗ ܟܠܗ ܙܡܪܬܐ؟ ܒܬ ܗܘܝܢܬܐ ܝܠܗ ܕܐܢܫ̈ܐ ܠܐ ܝܢܐ ܫܡܝܥܐ ܠܗ. ܒܐܡܪܐ ܝܠܗ: ܬܠܚ ܚܠܝܬܝ ܠܟܣ ܡܘܚܒܟ، ܬܠܚ ܠܐ ܡܢܫܐ ܥܠ ܡܘܚܒܟ. ܚܝܝ ܩܬܟ، ܠܒܝ ܩܬܟ، ܣܘܓܠܬܐ ܕܠܒܝ، ܥܝܢܝ ܡܘܚܒܬܝ. ܥܕܢܐ ܡܢ ܚܝܝ ܥܒܪܐ ܒܥܒܪܐ، ܣܦܪܬܝ ܥܠ ܣܘܓܘܠ ܠܝܬ ܠܗ ܟܪܐ. ܥܠܝ ܚܕ ܥܕܢܐ ܠܐ ܝܠܗ ܒܬܟܪܐ، ܡܢ ܕܪܕܐ ܕܠܒܝ ܡܫܘܪܐ ܠܝ ܙܡܪܐ. ܛܠܒܢ ܡܢ ܡܪܝ ܬܟܪܐ ܠܝ ܘܕܪܐ، ܕܗܘܝ ܠܢ ܚܝ̈ܐ ܗܠ ܕܘܪܝ ܕܘܪܐ. ܚܪܬܐ ܓܡܝܥܐ ܠܢ ܬܪܘܢ ܚܕ ܩܒܪܐ، ܪܘܚܝ ܥܡ ܪܘܚܗ ܒܬ ܗܘܝܐ ܚܒܪܐ. ܡܓܕ ܣܪܓܘܢ، ܪܒܐ ܗܘܐ ܒܣܝܡܐ ܙܡܝܪܐ ܒܪܒܐ ܒܣܡܬܐ. ܚܪܬܐ ܒܬܪ ܕܗܝ ܙܡܪ̈ܝܬܐ ܐܚܪ̈ܢܐ ܝܗܒܠܝ ܩܐ ܕܝܗ، ܫܘܫܢܐ ܘܫܘܫܢܝ ܝܠܗ، ܓܘ ܐܘܪܚܝ ܐܝܢ ܟܠܝܠܐ. ܒܬܪ ܕܗܝ ܙܡܝܪܐ ܠܝܠܝ ܝܠܗ ܘܠܝܠܐ ܝܠܗ ܫܡܐ. ܐܦ ܐܝ ܙܡܪܬܐ ܕܝܝ ܝܠܗ، ܐܦ ܐܝ ܙܡܝܪܐ ܠܝܠܝ ܝܠܗ ܘܠܝܠܐ ܝܠܗ ܫܡܐ ܘܠܝܠܝ ܝܠܗ ܘܠܝܠܝ ܒܬ ܗܘܝܐ. ܠܝܠܐ ܐܢܐ ܒܥܝܢܐ، ܓܘ ܕܪܥܢܢܝ ܒܚܦܩܢܐ، ܠܝܠܐ ܐܢܐ ܡܚܒܢܐ، ܓܘ ܕܪܥܢܢܝ ܒܚܦܩܢܐ. ܟܡܐ ܓܠܕܝ ܥܝܢܬܝ ܚܙܐ ܠܗܘܢ ܚܠܝܬܐ ܕܠܒܝ ܡܓܘܒܝ ܠܗܘܢ. ܟܡܐ ܓܠܕܝ ܥܝܢܬܝ ܚܙܐ ܠܗܘܢ ܚܠܝܬܐ ܕܠܒܝ ܡܓܘܒܝ ܠܗܘܢ. ܚܕ ܘܪܕܐ ܡܢ ܕܐܢ ܘܪ̈ܕܐ، ܠܒܝ ܒܘܣܡ ܠܗ ܡܕܪܕܐ. ܚܕ ܘܪܕܐ ܡܢ ܕܐܢ ܘܪ̈ܕܐ، ܠܒܝ ܒܘܣܡ ܠܗ ܡܕܪܕܐ. ܥܠ ܕܝܢܝ ܘܥܠ ܕܝܢܟ ܠܐ ܫܒܩܚ ܩܕ ܥܠܕܝ ܠܢ. ܥܠ ܕܝܢܝ ܘܥܠ ܕܝܢܟ ܠܐ ܫܒܩܚ ܩܕ ܥܠܕܝ ܠܢ. ܩܘܠܝ ܩܬܟ ܝܗܒܐ ܝܘܢ، ܡܚܘܒܟ ܐܢܐ ܠܐ ܕܥܪܢ. ܩܘܠܝ ܩܬܟ ܝܗܒܐ ܝܘܢ، ܡܚܘܒܟ ܐܢܐ ܠܐ ܕܥܪܢ. ܚܪܬܐ ܒܕܝܪܐ ܠܝܠܝ ܝܠܗ ܚܕܐ ܓܗܐ ܐܚܪܬܐ ܕܚܪܬܐ. ܒܣܡܐ ܓܢܘܟܘܢ، ܐܠܗܐ ܢܛܪܘܟܘܢ. ܒܣܝܡܐ. ܡܢ ܓܒܐ ܕܠܫܢܐ ܐܬܘܪܝܐ ܗܠܒܬ ܟܠ ܐܢܫܐ ܕܝܠܗ ܩܝܡܐ ܓܘ ܡܬܘܬܐ، ܓܘ ܒܝܬܐ، ܗܡܙܡܬܐ ܝܠܗ ܠܫܢܐ ܐܬܘܪܝܐ. ܩܪܝܐ ܝܬܘܢ ܠܫܢܐ ܐܬܘܪܝܐ ܡܢ ܐܠܦ ܒܝܬ ܓܘ ܡܕܪܫܝܬܐ ܝܢ ܓܘ ܥܘܡܪܐ ܝܢ ܓܘ ܫܘܬܐܣ̈ܐ ܡܢܕܝ؟ ܐܢܐ ܐܘ ܒܘܩܪܐ ܚܕܟܡܐ ܕܘܙܘܬܐ ܠܐ، ܝܐ ܩܪܝܐ ܝܘܢ ܐܠܦ ܒܝܬ، ܐܝܟ ܕܐܟܝ ܡܫܘܪܝܐ ܓܗ ܕܐܟܐ ܣܘܪ̈ܝܐ ܓܘ ܡܬܐ ܗܘܝ ܡܠܦܢ̈ܐ، you know، ܡܓܕ ܡܗܝܪ̈ܢܐ ܡܪܕܝ ܩܐ ܐܝܟ ܕܝܢ ܝܠܐ ܣܘܪܐ ܕܡܠܦܐ ܗܘܐ، yes، ܚܕܟܡܐ ܥܕܢܐ ܟܪܝܬܐ ܝܢܐ، ܐܚܪܢܐ ܕܘܙܘܬܐ ܠܐ ܝܘܢ ܥܒܝܕܐ ܬܡܪܝ ܒܬܪ، ܡܪܢ ܦܝܠܐ ܒܬܪ ܕܝܗ. ܐܝܩܪܢ ܝܬܢ ܪܢܕܐ، ܠܐ ܚܩܘܪ ܒܝܝ ܒܒܝ ܠܐ ܝܠܗ ܨܦܝܝ. ܠܐ ܝܠܗ ܚܩܪܐ، ܐܝܐ ܡܚܟܘܝܐ ܝܠܗ ܕܘܙܘܬܐ. ܬܪܘܨܐ ܝܠܗ ܡܚܟܘܝܐ. ܐܢܐ ܩܪܝܐ ܐܝܩܪܢ ܝܢܐ، ܐܚܪܢܐ ܠܐ ܝܘܢ ܗܕܟ ܒܠܕ. ܟܬܒܬܐ ܪܒܐ ܒܨܝܘܪܐ ܝܕܥܢ، ܝܥܢܝ ܟܠܗ، you know، ܐܢܝ ܙܩܦܐ ܘܦܬܚܐ ܘܐܢܐ. ܗܐ؟ ܢܘܓܢ ܐܟܐ ܕܡܕܪܫܬܐ ܣܘܪܝܐ. ܐܚܪܢܐ ܒܣ ܕܝܚ ܒܪܗܪܢ ܐܢܐ ܫܘܩܠܐ. ܝܥܢܝ، ܐܢܐ ܝܥܢܝ ܕܘܙܘܬܐ ܒܘܫ ܙܘܕܐ ܩܪܝܬܝ ܝܠܗ ܒܝܕ ܥܪܒܝ ܘEnglish ܙܐ ܠܐ ܝܘܢ ܚܪܒܐ. ܨܦܝܝ، ܣܘܪܬ ܨܦܝܝ، ܐܝܟ ܕܐܡܪܐ ܡܨܢ ܩܪܢ. ܐܝܢܐ ܠܐ ܒܥܝܢ please ܐܦ ܚܕ ܡܢܘܟܘܢ ܠܐ ܛܠܒ ܡܢܝ ܟܬܒܢ ܚܕ ܟܬܒܐ ܚܕ ܡܢܕܝ. ܠܐ، ܒܣ ܢܝܫܝ ܝܠܗ ܗܠܒܬ ܩܪܝܬܐ ܘܟܬܒܬܐ ܦܪܝܫܬܐ ܝܠܗ ܓܘ ܟܠ ܠܫܢܐ. ܩܪܝܬܐ ܒܘܫ ܦܫܝܛܬܐ ܝܠܗ، ܟܬܒܬܐ ܒܘܫ ܥܣܩܐ ܝܠܗ، ܟܠܢ ܥܣܩܐ ܝܠܗ ܩܐܠܢ ܟܬܒܚ ܟܠ ܠܫܢܐ ܕܗܘܐ. ܐܝܢܐ ܢܝܫܝ ܝܠܗ ܟܕ ܐܝܡܢ ܕܟܬܒܬ ܗܕܟܐ ܙܡܝܪ̈ܝܬܐ ܣܩܝܠܐ، ܐܝܬܠܘܟ ܢܣܝܢܐ ܕܩܪܝܢܐ، ܐܝܬܠܘܟ ܢܣܝܢܐ ܡܢ ܚܝܘܬܐ، ܘܐܝܬܠܘܟ ܡܘܗܒܬܐ. ܐܝܐ موهبة، ܡܘܗܒܬܐ، ܐܝܐ ܚܠܥܬ. ܡܢ ܐܝܡܢ ܪܓܫܬ ܩܕ ܐܝܬܠܘܟܘܢ ܐܝܐ ܡܘܗܒܬܐ ܩܐ ܡܓܕ ܐܢܐ ܒܥܝܢ ܡܢܘܟ ܗܠܐ ܡܢ ܙܥܘܪܘܬܢ، ܒܠܟܐ ܪܒܐ ܡܢ ܐܢܫ̈ܐ ܝܕܥܝ ܝܢ ܠܐ ܝܕܥܝ، ܐܝܬ ܝܘܚ ܡܢ ܚܕ family ܝܗܘܐ ܐܝܟ ܕܐܡܪܬ musician. ܒܒܝ ܝܗܘܐ ܕܗܘܠܟܝ ܘܥܡܝ ܝܗܘܐ ܣܘܪܢܟܝ، ܘܟܠܗ ܥܕܢܐ ܗܘܝܚ ܓܘ ܕܐܢܝ ܗܕܟܐ ܡܢܕܝܢ̈ܐ. ܐܢ ܦܚܠܬܐ ܐܢ ܠܐ ܝܘܢ ܫܡܝܥܐ ܩܕ ܒܒܘܟ ܡܚܐ ܗܘܐ ܕܗܘܠܐ ܘܡܡܘܟ ܡܡܝ ܡܚܐ ܗܘܐ ܙܘܪܢܐ. ܐܝܟܐ ܐܝܐ؟ ܓܘ ܚܒܘܪ؟ ܐܝܐ ܓܘ ܥܝܪܩ ܓܘ ܥܝܪܩ، ܝܐ، ܓܘ ܚܒܘܪ ܐܝܓܗ ܐܬܐ ܠܗܘܢ، ܐܝܐ ܐܝܓܗ ܐܬܐ ܠܗܘܢ ܗܕܐ ܫܘܪܝܐ. ܡܓܕ ܐܡܪܝ ܗܘܐ ܡܕܟܪܝ ܗܘܐ ܚܕܟܡܐ ܩܨܬܝܬ̈ܐ ܪܒܐ ܒܣܝܡ̈ܐ، ܐܡܪܝ ܗܘܐ إنه ܢܦܝܠܐ ܓܘ ܦܘܠܚܢܐ ܓܘ ܫܩܝܘܬܐ ܪܒܐ. ܐܝܓܗ ܡܡܝ ܡܚܐ ܗܘܐ ܙܘܪܢܐ ܘܒܒܝ ܡܚܐ ܗܘܐ ܕܗܘܠܐ ܩܕ ܐܢܫ̈ܐ ܐܢܝ ܓܘܪ̈ܐ ܓܘܢܩ̈ܐ ܩܕ ܗܘܝ ܒܙܘܕܐ ܚܟܝܡ̈ܐ ܩܕ ܒܙܘܕܐ ܦܠܚܝ ܗܘܘ، ܡܫܝ ܗܘܘ ܟܟܚܝ ܘܡܢܕܝ. ܝܐ، ܗܘܝܢ ܪܒܐ ܘܒܬܪ ܕܐܝܓܗ ܕܗܘܠ ܝܗܘܐ ܟܠܗ ܥܕܢܐ ܓܘ ܒܝܬܐ ܕܝܢ، ܒܒܝ ܡܛܫܝ ܗܘܐ ܠܗ ܓܘ ܚܕ ܟܘܚܬܐ ܐܡܪܚ ܠܗ ܕܐܟܝ. ܘܐܚܢܢ ܐܘܪܚܐ ܒܛܫܘܐ ܡܚܝܐ ܕܗܘܠ ܘܒܙܡܪܐ ܘܡܢܕܝܢ̈ܐ. ܝܐ، ܝܘܚ، ܒܒܝ ܙܡܪ ܗܘܐ ܪ̈ܘܬܐ ܪܒܐ ܒܣܝܡ̈ܐ ܘܡܢܕܝܢ̈ܐ. ܐܚܘܢܝ ܘܓܘܪܐ ܗܘܝܬܐ ܝܠܗ ܓܘ family ܐܝܟ ܕܐܡܪܬ. ܐܕܝܐ ܝܘܢ ܟܕ ܐܚܘܢܝ ܝܠܗ ܡܘܢܝܪ، I mean ܐܢܘܪ، ܙܡܪܐ ܝܠܗ، tapes ܐܝܬ ܠܗ، CDs ܘܡܢܕܝܢ̈ܐ. ܡܘܢܝܪ ܐܦ ܓܘ Germany ܙܡܪ، ܘܒܬܪ ܕܐܝܓܗ ܐܝܬ ܠܝ ܚܕ ܒܪܘܢܐ ܕܐܚܘܢܐ ܣܡܘ ܦܘܢ ܓܘ ܫܝܟܓܘ ܪܒܐ، ܪܒܐ ܝܥܢܝ ܝܠܗ ܐܝܬܠܢ ܚܘܛܢܐ ܓܘ ܙܡܪ̈ܝܬܐ ܐܝܬܠܢ ܐܝܩܪܐ. ܐܝܩܪܐ. ܡܢ ܓܒܐ ܕܠܫܢܐ ܐܝܬ ܠܝ ܚܕ ܒܘܩܪܐ ܩܐ ܚܬܐ ܪܢܕܐ، ܟܕ ܝܕܥܚ ܣܗܡܐ ܙܘܕܐ ܒܢܝ̈ ܐܘܡܬܢ ܕܝܢܐ ܓܘ ܠܒܢܢ ܠܐ ܝܕܥܝ ܠܫܢܐ ܐܬܘܪܝܐ، ܗܡܙܡܝ ܠܫܢܐ ܥܪܒܝܐ. ܐܚܬܘܢ ܕܐܟܝ ܓܘ ܒܝܬܐ ܗܪ ܓܘ ܠܒܢܢ ܗܡܙܡܘܬ ܗܘܐ ܠܫܢܐ ܐܬܘܪܝܐ؟ ܠܐ، ܐܦ ܝܡܝ ܘܒܒܝ ܒܪܝܬ ܒܝܪܘܬ ܝܢܐ. ܐܦ ܒܒܘܟ ܝܡܘܟ ܒܪܝܬ ܒܝܪܘܬ. ܝܡܝ ܘܒܒܝ ܒܪܝܬ ܒܝܪܘܬ. ܣܒܐ ܕܝܗ ܐܬܝܐ ܣܒܐ ܣܘܕܐ. ܡܢ ܣܒܐ. ܥܪܒܝ. ܐܝܢܐ ܐܝܬ ܐܝܡܢ ܝܠܦ ܠܟܝ ܣܘܪܬ، ܐܝܡܢ؟ ܐܝܓܗ ܕܓܘܪܝ ܪܝܚܢܐ، ܐܝܓܗ ܚܡܝܢܝ، ܝܥܢܝ ܦܪܡܝܢ ܟܠ ܚܕ ܡܢܕܝ، ܒܣ ܠܐ ܡܗܩܚ ܗܘܐ ܓܘ ܒܝܫܐ، ܒܣ ܐܝܢܐ ܐܕܝܐ، ܒܬܪ ܕܓܘܪܝ ܒܚܡܝܢܝ، ܝܥܢܝ، ܩܡ ܡܠܦܝ ܠܝ ܠܫܢܐ ܣܘܪܬ. ܝܠܦ ܠܗ ܠܚܙܐ ܕܝܢܝ، ܠܐ ܠܚܙܐ ܕܚܢܐ. ܐܕܝܐ ܪܒܐ ܡܢܕܝ ܕܚܙܬ ܐܡܪܝܬܢ، ܐܬ ܓܘܢܕܟܢܝܬܐ ܚܬܝ ܗܘܝ ܒܘܠܐ ܟܠܗ ܩܠܚ ܕܘܩܐ ܚܕܪܝ ܡܣܡܬܢ. ܠܐ ܝܕܥ ܗܘܐ، ܠܐ ܝܕܥ ܗܘܐ ܣܘܪܬ، ܠܐ ܝܕܥ ܗܘܐ ܪܩܕܐ ܗܝܟ ܡܢܕܝ، ܘܦܝܫ ܠܗ ܒܘܫ ܪܩܕܬܐ ܡܢܝ. ܒܣ ܐܢܐ ܚܫܒܢ ܓܢܝ ܪܩܕܐ ܒܣܘܪܬ. Oh my God، ܝܥܢܝ ܪܢܕܐ ܪܒܐ. ܒܣ ܡܓܢܘܟܘܢ ܐܚܪܢܐ ܐܢܫܐ ܕܐܝܬ ܠܗ ܚܕ ܚܘܒܐ ܩܐ ܠܫܢܐ ܕܓܢܗ، ܩܐ ܥܝܕܐ ܕܓܢܗ، ܐܗܐ ܡܢܕܝ ܒܬ ܫܒܩ ܠܗ ܐܢܫܐ. ܥܪܒܝ ܕܗܡܙܡܝ ܓܘ ܒܝܬܐ ܘܗܠ ܕܝܗ ܪܒܐ، ܪܒܐ ܓܗ̈ܐ ܡܢ ܚܬܘ̈ܬܐ ܕܝܗ ܙܐ، عربي. عربي ܗܡܙܡܝ، ܐܝܢܐ ܐܝ ܠܐ ܒܙܘܕܐ، ܐܝܢܐ ܚܢܝ، ܐܝܢܐ ܝܐ ܫܟܝܠܐ ܡܪܝܐ، because ܗܝ ܗܘܝܠܗ ܙܥܘܪܬܐ ܗܘܝܬܐ ܝܠܗ ܡܢܝܢܝ ܕܝܘ ܕܐܟܝ ܓܪܘܣܬܐ ܝܠܗ ܓܘ family ܕܝܢܝ. ܣܘܪܬ ܦܝܫܬܐ ܝܠܗ ܚܢ عربي ܠܝܬ ܠܗ ܗܡܙܡܐ، ܐܝܓܗ ܒܣ ܐܝܓܗ ܕܐܙܠܚ ܣܢܣܐ ܕܝܗ ܘܗܕܝܐ ܗܡܙܡ عربي ܘܒܣܡܐ ܓܢܘܟ، ܒܣܡܐ ܓܢܘܟ. ܐܝܢܐ ܐܢܐ ܡܚܕܘܡ ܦܪܡܐ ܟܠܢ، ܗܠܒܬ ܙܡܝܪ̈ܝܬܐ ܕܚܘܒܐ ܟܬܝܒܐ ܝܘܬ ܩܪܢܕܐ. ܒܣ ܫܘܪܝܐ ܟܬܝܒܐ ܝܘܬ ܒܥܪܒܝ ܚܕ ܙܡܝܪܬܐ ܡܢܕܝ ܝܢ ܟܠܗ ܒܣܘܪܬ ܡܢ ܫܘܪܝܐ؟ ܡܢ ܫܘܪܝܐ ܣܘܪܬ، عربي ܠܝܬ ܠܗ، ܝܥܢܝ ܟܬܒܬܐ ܒܣܘܪܬ، عربي ܠܐ ܝܠܗ ܟܬܝܒܐ ܫܘܡ ܡܢܕܝ. ܠܐ ܝܠܗ ܟܬܝܒܐ. ܘܩܡܘܕܝ ܙܡܪܐ ܐܚܪܢܐ ܕܟܝܪܘܟ ܚܕ ܡܢܝܢܐ ܙܡܝܪ̈ܝܬܐ ܕܝܘܟ ܚܕ ܙܡܪܬܐ ܐܚܪܬܐ ܐܝܬ ܗܘܐ ܠܝ ܟܬܝܒܐ ܐܢܐ ܙܡܝܪܐ ܒܐܠܒܪܬ ܬܡܪܣ، ܡܢܚܐ ܕܐܠܒܪܬ ܬܡܪܣ ܡܓܕ ܝܗܘܐ ܚܕ ܘܝܠܗ ܗܠ ܕܝܗ ܟܣܠܝ ܒܘܬ ܙܡܝܪ̈ܝܬܐ ܕܝܗ ܚܕ ܙܡܪܐ ܡܫܡܗܐ ܕܘܣܘܬܐ ܪܒܐ ܟܪ ܥܒܝܕܐ ܝܠܗ. ܐܢܐ ܐܝܟ ܕܝܠܗ ܟܠ ܚܕ ܐܢܫܐ ܝܕܥ ܒܓܢܗ ܐܝܬ ܠܗ ܟܝܢܐ ܐܠܗܐ ܝܗܒܠܗ ܚܕ ܡܢܕܝ، ܚܕܟܡܐ ܡܚܒܝ ܙܡܝܪ̈ܝܬܐ ܠܘ style ܕܐܘܐ، ܐܘܐ ܠܘ style ܐܚܪܢܐ، ܟܠ ܚܕ ܦܢܐ ܕܝܠܗ. ܐܝܢܐ ܐܢܐ ܗܝ ܡܨܘܪܘܬܝ ܕܘܣܘܬܐ ܪܒܐ ܝܘܢ، ܝܥܢܝ ميول ܕܝܝ ܝܗܘܐ ܟܠܗ ܥܕܢܐ ܠܐܢܝ ܙܡܝܪ̈ܝܬܐ ܕܡܬܘ̈ܬܐ ܘܡܢܕܝܢ̈ܐ. So ܪܒܐ ܗܘܝܐ ܟܣܠܝ ܐܠܒܪ ܪܒܐ ܓܗ̈ܐ ܗܘܝܐ ܝܠܗ ܫܪܝܐ ܝܠܗ ܓܘ ܒܝܬܢ، ܝܬܘܚ ܒܠܝܠܘ̈ܬܐ ܘܝܘܡܐ ܙܡܪ̈ܐ ܘفيديوهات ܘܡܢܕܝܢ̈ܐ ܟܠܢ ܪܒܐ ܚܡܘܪܐ ܥܕܢܐ ܒܣܡܬܐ ܡܚܕܕܐ. ܐܚܪܢܐ ܐܠܒܪ ܗܘܝܐ ܝܠܗ ܚܕ ܡܢ ܕܐܢܝ ܙܡܪ̈ܐ ܩܕܡܝ̈ܐ، ܡܓܕ، ܡܓܕ ܙܡܪ̈ܐ. ܘܡܒܝܘܢܐ ܪܒܐ ܝܠܗ ܥܒܝܕܐ ܚܕ ܥܕܢܐ ܐܘܢ ܝܗܘܐ ܓܘ ܒܓܕܕ، ܕܠܐ ܫܟ 76 ܐܬܝܐ ܝܠܗ ܚܠܕܝܐ ܒܬ ܚܕ ܣܒܒ ܐܝܓܗ ܒܪܘܢܝ ܣܪܓܘܢ ܒܪܝܐ ܗܘܐ. ܐܚܪܢܐ ܗܘܝܐ ܝܠܗ ܪܒܐ ܗܝܪܢܐ ܩܐ ܕܝܝ ܡܢܕܝܢ̈ܐ ܘܐܬܐ حفلات ܓܘ ܒܝܬܐ ܒܬܪ ܡܕܐ ܥܒܕ ܠܢ حفلة ܘܙܠ ܠܗ ܕܥܪ ܠܥܝܪܩ. ܐܢܐ ܓܘ ܕܗܝ ܥܕܢܐ ܐܬܐ ܠܗ ܠܒܠܝ ܚܕ، ܝܥܢܝ ܚܕ ܙܡܪܬܐ ܟܬܝܒܐ ܗܘܐ ܠܝ. ܢܝܚܐ ܢܝܚܐ ܚܠܝ ܫܘܫ ܠܝ، ܡܢ ܫܢܬܐ ܕܚܘܒܘܟ ܠܐ ܡܪܫ ܠܝ، ܛܡܪܬܐ ܝܘܢ ܓܘ ܦܝܫ ܠܝ، ܫܒܘܩ ܡܢ ܡܪܝܐ ܠܐ ܦܪܫ ܠܝ. ܐܝܐ ܪܢܕܐ ܝܠܗ ܡܪܐ ܛܠܠܝ. ܢܝܚܐ ܢܝܚܐ ܚܠܝ ܫܘܫ ܠܝ، ܡܢ ܫܢܬܐ ܕܚܘܒܘܟ ܠܐ ܡܪܫ ܠܝ، ܛܡܪܬܐ ܝܘܢ ܓܘ ܦܝܫ ܠܝ، ܫܒܘܩ ܡܢ ܡܘܬܐ ܠܐ ܦܪܫ ܠܝ. ܐܡܪܐ ܠܥܘܡܩܐ ܕܚܘܒܘܟ ܫܒܘܩ ܠܝ ܕܡܛܝܢ، ܛܠܝܢ ܫܢܬܝ ܘܓܘ ܛܡܪܢ، ܠܐ ܬܚܡܢܢ ܠܡܘܕܝ ܒܕܡܟܢ، ܦܪܕܐ ܕܠܒܘܟ ܓܢܝ ܡܟܣܝܢ. ܐܝܡܢ ܫܡܝܥܐ ܠܗ ܐܒܢܟܐ ܐܢܝ ܗܡܙܡܢ̈ܐ، ܡܓܕ، ܡܓܕ ܐܡܝܪܗ ܐܒܘ ܣܪܓܘܢ، ܐܒܘ ܣܪܓܘܢ ܩܪܝ ܗܘܐ ܠܝ. ܐܢܝ ܗܡܙܡܢ̈ܐ، ܐܢܝ ܕܓܒܪ̈ܐ، ܐܢܝ ܗܡܙܡܢ̈ܐ ܕܐܟܝ ܐܬܝ ܠܒܠܘܟ؟ ܒܥܝܢ ܙܡܪܢ ܐܡܝܪܝ، ܦܩܕ ܙܡܘܪܐ، ܙܡܝܪܐ ܒܡܓܕ، ܚܕ موال. ܐܡܪܬ ܠܗ ܒܙܡܪܐ ܡܚܕܐ ܠܐ ܝܢ ܡܦܠܛܢ ܐܝܟ ܕܐܘܢ، ܠܐ، ܝܢ ܝܕܥܢ لحن ܕܝܗ. ܡܓܪܒܢ. ܐܚܪܢܐ ܐܚܪܢܐ ܐܠܒܪ، ܐܠܒܪ ܝܠܗ، ܡܛܐ ܝܠܗ. ܐܝܬܠܝ ܗܘܝ ܡܓܫܩܢ̈ܐ ܠܐ ܣܩܕܝ ܡܢ ܩܠܝ، نتمنى. ܐܡܪܐ ܝܠܗ ܢܝܚܐ ܒܢܝܚܐ ܚܠܝ ܫܘܫ ܠܝ، ܚܠܝ ܫܘܫ ܠܝ، ܡܢ ܫܢܬܐ ܕܚܘܒܘܟ ܠܐ ܡܪܫ ܠܝ، ܠܐ ܡܪܫ ܠܝ، ܠܐ ܡܪܫ ܠܝ. ܛܡܪܬܐ ܝܘܢ ܓܘ ܦܝܫ ܠܝ، ܓܘ ܦܝܫ ܠܝ، ܫܒܘܩ ܡܢ ܡܘܬܐ ܠܐ ܦܪܫ ܠܝ، ܠܐ ܦܪܫ ܠܝ، ܠܐ ܦܪܫ ܠܝ. ܗܕܟܐ ܙܡܝܪܐ ܒܥܒܕ. ܕܠܐ ܫܟ ܠܐ ܡܘܝܐ ܠܝ ܐܝܟ ܕܐܘܢ. ܒܣܡܐ ܓܢܘܟܘܢ، ܒܣܡܐ ܓܢܘܟܘܢ. ܪܒܐ ܚܕ ܙܡܪܬܐ ܐܚܪܬܐ ܝܗܒܐ ܠܝ ܩܐ ܐܕܝܘܡ ܐܠܗܐ ܢܛܪ، ܙܡܪܐ ܡܫܡܗܐ ܣܪܓܘܢ ܝܘܚܢܐ ܡܓܕ، ܐܕܝܘܡ ܝܠܗ ܟܘܟܒܐ ܕܟܠܗ ܙܡܪ̈ܐ. ܐܠܗܐ ܢܛܪ. ܗܘ ܙܡܪܐ ܓܘ ܚܠܘܠܐ ܕܒܪܬܝܢܝ، ܡܓܕ ܚܕ ܚܠܘܠܐ ܪܒܐ ܪܒܐ. ܟܠܗ ܚܠܘܠܢ̈ܐ ܝܗܒܬ ܣܘܕܢ̈ܐ. ܐܝܢܐ ܐܚܪܢܐ ܗܘ ܬܘ ܒܪܬܝ ܒܚܩܪܢ ܒܙܘܕܐ. ܗܠܒܬ، ܗܠܒܬ، ܗܠܒܬ. ܝܐ. ܚܕ ܙܡܪܬܐ ܐܚܪܬܐ ܝܢܐ ܒܩܐ ܕܐܘܢ ܡܠܘܟ ܝܢܐ ܗܘ ܒܣܝܡܐ ܙܡܝܪܐ ܠܗ ܘܝܡܐ ܓܘ ܚܠܘܠܐ. ܐܡܪܐ ܝܠܗ ܐܚܪܢܐ، ܐܡܪܐ ܝܠܗ، ܛܠܒܬܐ ܐܡܪܐ ܝܠܗ: ܚܦܘܩ ܠܝ ܠܨܕܪܘܟ ܘܠܐ ܡܕܠܠ ܠܝ، ܡܠܝ ܠܗ ܟܣܐ ܕܚܘܒܐ ܘܗܒ ܠܝ، ܥܠ ܕܪ̈ܥܢܢܘܟ ܠܝ ܫܩܘܠ ܠܝ، ܬܢܚܝܬܐ ܕܚܘܒܘܟ ܩܛܠ ܠܝ. ܐܦ ܐܝܐ ܙܡܝܪܐ ܒܥܘ ܒܙܡܪܐ ܒܠܐ ܐܡܪܬ ܠܗ ܟܠܗ، ܬܚܪܬ ܠܗ ܟܠܗ ܙܡܪܬܐ. ܐܡܪܐ ܝܠܗ ܒܢ ܥܝܢܬܘܟ ܗܡܙܡܢܝ، ܠܐ ܝܠܗ ܓܙܝܐ ܘܠܐ ܚܕܐ ܕܝܠܗ. ܒܢ ܥܝܢܬܘܟ ܗܡܙܡܢܝ، ܒܢ ܣܦܘ̈ܬܘܟ ܪܬܡ ܠܝ ܫܡܝ. ܟܡ ܠܗܘܢ ܥܝܢܘܟ ܕܥܟܡܢ ܥܝܢܝ ܘܦܫܪܐ ܡܢܫܩܬܘܟ ܓܘ ܦܘܡܝ. ܒܪܐܦܘ. ܗܘܠ ܡܫ ܚܙܝ ܒܒܝ. ܘܐܚܪܢܐ ܙܡܪܬܐ ܠܐ ܬܚܪܬ ܠܗ ܝܢ؟ ܐܝܬ ܙܡܪ̈ܝܬܐ ܪܒܐ ܕܘܙܘܬܐ. ܠܐ، ܐܚܪܢܐ ܒܣ ܐܝܐ ܙܡܪܬܐ ܝܐ ܐܚܪܢܐ. ܠܐ ܡܬܚܪܐ ܕܐܟܝ ܙܡܪܐ ܣܪܓܘܢ، ܬܚܪܬ ܠܗ ܕܐܟܝ ܙܡܪܐ؟ ܠܐ ܝܢ أول مرة ܙܡܝܪܐ ܠܗ ܓܘ ܚܠܘܠ ܒܪܬܝ ܘܐܡܝܪܗ ܒܬ ܦܝܫܐ ܡܣܘܓܠܬܐ. ܐܗܐ، ܠܐ، ܠܐ، ܕܝܠܘܟ ܠܐ. ܐܬܘܣ، ܝܐ ܪܒܐ ܒܣܡܬܐ ܐܡܝܪܗ، ܡܓܕ ܟܠ ܐܢܫܐ ܐܡܝܪܗ ܐܠܘܟ ܟܬܝܒܬܐ، ܩܪܐ ܪܒܐ ܒܝܗ، ܕܐܟܝ ܐܢܐ ܠܐ ܒܥܝܢ ܚܩܪܐ ܒܝܗ. ܐܝܬ ܠܝ ܙܡܪ̈ܝܬܐ ܪܒܐ ܕܘܙܘܬܐ، ܚܕܟܡܐ ܡܢ ܦܝܫܐ ܙܡܝܪܐ ܝܢܐ، ܚܕܟܡܐ ܠܐ. ܚܕ ܙܡܪܬܐ ܛܠܒܬܐ ܗܘܐ ܡܢܝ ܕܝܗ ܫܡܝܥܐ ܠܘܟ ܐܬܢ. ܐܬ ܐܫܬܐ؟ ܓܘܠܝܢܐ ܓܢܕܘ، ܝܐ. ܗܐ، ܒܣ ܟܬܝܒܐ ܗܘܐ ܠܝ، ܐܢܐ ܠܐ ܙܡܝܪܐ ܗܘܐ ܡܢ ܚܕܟܡܐ ܣܒܒ̈ܐ. ܪܒܐ ܨܦܝܝ ܐܚܘܢܐ ܝܩܝܪܐ ܪܝܚܢܐ ܘܚܬܐ ܝܩܝܪܬܐ ܪܢܕܐ. ܐܚܘܢܝ ܕܝܐ ܡܘ ܡܫܡܥܬ ܠܢ، ܒܥܝܚ ܫܡܥܚ ܚܕ ܙܡܪܬܐ، ܡܘܕܝ ܙܡܪܬܐ ܡܓܒܬ، ܡܘܕܝ ܙܡܪܐ؟ ܐܚܪܢܐ، ܐܢܐ ܚܕ ܡܢܕܝ ܒܥܝܢ ܡܘܕܝܢ ܩܕ ܠܐ ܝܘܢ ܙܡܪܐ، ܐܝܢܐ ܢܘܝܪܐ ܗܕܟܐ ܡܢܕܝܢ̈ܐ ܓܡܥܝܬܐ ܩܐ ܡܟܡܠܬܐ ܕܚܘܒܐ ܘܬܘܝܐ ܚܕܟܐ ܒܣܡܬܐ، ܕܪܢ ܟܡܝ ܡܘܠܬܐ ܕܚܕ ܡܢܕܝܢ̈ܐ، ܐܝܬ ܠܗ ܫܟ، ܪܒܐ ܟܠܢ ܝܥܢܝ ܣܘܪܝܐ ܒܚܕ ܐܘܪܚܐ، ܐܘܫܥܢܐ ܡܢܚܐ ܙܡܪܐ ܡܫܡܗܐ ܐܘܫܥܢܐ ܡܪܙܐ ܝܗܘܐ ܚܕ ܙܡܪܐ ܪܒܐ ܪܒܐ ܨܦܝܝ. ܐܝ ܙܡܪܬܐ ܕܝܗ ܡܠܚܘܡܢ ܒܝܟ ܝܗܘܐ ܚܕ ܙܡܪܬܐ ܘܗܠ ܐܕܝܐ ܘܪܒܐ ܡܢ ܙܡܪ̈ܐ ܕܝܢ ܙܡܪܝ ܠܗ، ܘܐܠܒܪ، ܡܢܚܐ ܐܠܒܪ ܘܬܡܪܣ ܪܒܐ ܪܒܐ، ܝܥܢܝ ܟܠ ܕܘܟܬܐ ܙܡܪ ܗܘܐ ܠܗ ܪܒܐ ܓܗ̈ܐ ܪܒܐ ܝܗܘܐ ܡܚܒܢܐ ܕܗܝ ܙܡܪܬܐ. So ܐܦ ܐܢܐ ܒܥܝܢ ܟܡܝ ܡܘܠ ܚܕ ܡܢܕܝ، ܛܒܠܢ ܦܚܠܬܐ ܡܢܘܟܘܢ، ܠܐ ܦܠܛ ܠܗ ܨܦܝܝ ܡܢܝ، ܐܝܟ ܕܡܘܕܟܪܝ ܠܐ ܝܘܢ ܙܡܪܐ، ܐܝܢܐ ܡܓܪܒܢ ܟܡܐ ܬܘܝܐ ܒܣܡܬܐ ܙܡܪܢ ܠܗ. ܡܠܚܘܡܢ ܒܝܟ ܫܝܪܝ ܙܡܪܝܬܝ، ܡܠܚܘܡܢ ܒܝܟ ܫܝܪܝ ܙܡܪܝܬܝ، ܒܫܘܦܪܟ ܢܓܝܒ ܓܘ ܟܠ ܒܢܬܝ، ܓܘ ܟܠ ܒܢܬܝ. ܩܡܬܟ ܠܚܘܡܬܐ، ܚܫܬܟ ܠܚܡܬܝ، ܗܕܟܐ ܕܡܕܡܝܢܟ ܨܘܢܐ ܕܝܡܝܬܝ. ܓܘ ܙܡܪܬܐ ܕܒܘܠܒܘܠ ܘܪܕܝ ܟܐ ܦܚܝ، ܓܘ ܙܡܪܬܐ ܕܒܘܠܒܘܠ ܘܪܕܝ ܟܐ ܦܚܝ، ܡܚܕܝܚ ܒܢܬܝ، ܠܝܬ ܡܢ ܟܠ ܡܫܟܚܝ، ܠܝܬ ܡܢ ܟܠ ܡܫܟܚܝ. ܬܟܠܬ ܚܕ ܝܘܡܐ ܦܝܫܬ ܘܐܪܚܝ، ܫܢ̈ܐ ܓܘܢܩܘܬܝ ܒܙܘܕܐ ܒܝܪܚܝ. ܚܬܡܬܐ ܕܐܘܓܢܝܬܢ ܙܡܪܬܢ ܚܪܝܬܐ، ܚܬܡܬܐ ܕܐܘܓܢܝܬܢ ܙܡܪܬܢ ܚܪܝܬܐ، ܚܙܝܬܐ ܕܦܪܨܘܦܟ ܦܪܩ ܠܝ ܡܦܫܡܬܐ، ܦܪܩ ܠܝ ܡܦܫܡܬܐ. ܠܐ ܢܥܝܢܟ ܟܘܡܝ ܘܩܡܬܟ ܠܚܘܡܬܐ، ܡܠܟܬܐ ܕܫܦܪܝ ܘܐܬ ܐܬܘܪܝܬܐ. ܚܝܘܬܘ، ܚܝܘܬܘ. ܒܣܡܐ ܓܢܘܟ، ܒܣܝܡܐ ܪܒܐ. ܠܐ ܝܕܥܢ ܕܐܟܝ ܦܠܛ ܠܗ، ܐܝܢܐ ܐܚܪܢܐ ܒܗܝܒܝ ܝܘܢ ܩܕ ܫܡܥܢ̈ܐ ܘܦܪ̈ܓܢܐ ܡܚܒܝ ܠܗ.